ଜୁହାର, ଜୟ ମା ଭୈରବୀ। ପ୍ରଭୁଲାଲ ଟେଲର ଓଡ଼ିଆ ୟୁଟ୍ୟୁବ ଚ୍ୟାନେଲକେ ଆପଣମାନକୁ ସ୍ୱାଗତ। ତ ଫ୍ରେଣ୍ଡସ୍, ଆଜି ଆମେ ଶିଖମା ସମ୍ବଲପୁରୀ ବ୍ଲାଉଜ କଟିଂ ଆଉ ଡିଜାଇନ। ତ ଯେନ୍ମାନେ ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରି, ସବସ୍କ୍ରାଇବ କରିଦିଅ, ଲାଇକ୍, କମେଣ୍ଟ, ସେୟାର। ତ ଚାଲ କଟିଂ ଶିଖମା। ତ ଏଇଟା ଆମେ ବ୍ଲାଉଜ 28 ସାଇଜର କାଟୁଛୁ। ଫେବ୍ରିକକେ ଏନ୍ତା ଡବଲ ଫୋଲ୍ଡ କରିଦେବ, ଯେତ୍କି ତମର ଆସବା କମର ଜାଗାରୁ। ପହଲା ଏନେ ଅଧା ଇଞ୍ଚରେ ଗୋଟେ ଗାର ଦେଇଦେବ। ଗାର ଦେଇ ସାରିଲା ପରେ ଏଥି ଲମ୍ବା କେତେ ଅଛେ, ଲମ୍ବା ମାପମା। ଲମ୍ବା ଅଛେ 14 ଇଞ୍ଚ। 14 ଇଞ୍ଚରେ ଗାର ଗୋଟେ ଦେଇଦେମା। 13.5 ଅଛେ ଯେ ଏଇଟା ଏକ୍ସଟ୍ରା ଅଧା ଇଞ୍ଚ ନିଆଯାଏ। ତାପରେ ଇନୁ ଇନକେ ସେମ୍ 14 ଇଞ୍ଚ ମାପିଦେମା। ତାପରେ ହାତର ଯେନ୍ ଖାକ ଜାଗାଟା ଆମର, ସେଟା 5.5 ଦେମା। ଇନୁ ବି 5.5 ମାପିଦେମା, ସିଧା କରିଦେମା। ଏଟା ବି ସିଧା ଗାରଟେ ଦେଇଦେମା। ତାପରେ ଆମେ ସୋଲ୍ଡର ମାପମା। ସୋଲ୍ଡର ଅଛେ 10 ଇଞ୍ଚ। ଇନୁ ନେଇଯିମା 2 ଇଞ୍ଚ। ପଛ ପଟେ ଅଛେ 3.5। ଇନୁ ନେଇଯିମା 2.5 ଇଞ୍ଚ। ସିଧା ଗାର ଗୋଟେ ଦେଇଦେମା। ଇନୁ ଗୋଟେ ସିଧା ଗାର ଗୋଟେ ଦେଇଦେମା। ଡାଉନ ଯେନ୍ତି ଆସେ ଡାଉନ ଦେଇଦେମା। ତାପରେ ଇତାର ଚେଷ୍ଟ ମାପମା। ଚେଷ୍ଟ ଅଛେ 36, 9 ଚଉ 36। ତାପରେ ଏନେ କମର ଅଛେ 28, ଏକ୍ସଟ୍ରା ଇଞ୍ଚଟେ ନେଇଯିମା। ତାପରେ ଏଇଟା ଗୋଟେ ସିଧା ଗାର ଦେଇଦେମା। ଏକ୍ସଟ୍ରା କପଡ଼ା ଏଇଟା ନେମା। ରେଡି? ତାପରେ ଇତାର ରାଉଣ୍ଡ କାଟିଦେମା। ଏଟା ହେଲା ବ୍ୟାକ୍ ସାଇଡ୍ କଟିଂ। ତ ପଛ ପଟେ ତୁମେ ଯେନ୍ତା ଡିଜାଇନ କରି ପାରଲ, ସେନ୍ତା ଡିଜାଇନ କରବ। ମୁଇଁ ମୋର୍ ଡିଜାଇନ କରବି। ତାପରେ ଏଟାକେ ଏନ୍ତା ପକେଇଦେମା, ଯେନ୍ କାଟିଥିମା ସେଥର ଯେନ୍ ବତେଇଥିଲି, ବତାଲା ହିସାବରେ ଏନ୍ତି କାଟିଦବ। ଅତି ସହଜ। ଦେଖ, ଯଦି ନାଇଁ ଜାନି ପାରଲ, ପଚରାବ। 5.5 ଅଛେ ଏଥିରେ ପଫ୍, 5.5, ଏଥିରୁ 3 ଇଞ୍ଚ ଦେଇଦବ, 1, 2, 3, ଏକ୍ସଟ୍ରା ଅଧା ଇଞ୍ଚ ସିଲେଇ ଲାଗି। ଇନୁ ଇନକ 3 ଇଞ୍ଚ ଦେଇଦବ। ତାପରେ ଡାଉନ ଦେଇଦବ। ଇନୁ ସିଧା ଗାର ଗୋଟେ ଦେଇଦବ। ତାପରେ ଇନୁ ଏଟା କଟିଂ କରବ। ଏଥି ତଳ ଇଏ ପଏଣ୍ଟଟା କେନ୍ତି ବାହାର କରବ? ଇଆଡ଼ୁ ଦେଖବ, ଦେଖ, ଏଇ ଜାଗାକେ ଦେଖବ, ଏଇ ଜାଗାକେ ସେଣ୍ଟର କରବ, ସେଣ୍ଟର କରିକିନା ଇ ଖୁଡ଼କାକେ ମିଶାବ, ଚକ୍ ମାର୍କିଂ ଯେନ୍ ଦିଆଯାଇଛି। ହେଲା, ଚକ୍ ମାର୍କିଂରୁ ସିଧା ଗାରଟେ ଦେଇଦବ। ଆଉ ତେରଛା ରହିବ, ତେରଛା ଏନ୍ତି କଟିଂ କରିଦବ। ତାପରେ ମାପିଦବ 5.5। ହେଲା, 5.5ରେ ଚୁଟକା ଗୋଟେ ଦେଇଦବ। ଅତି ସହଜ। ଏଇଟା ମାର୍କିଂ କରିଦେଲ, ଏଟା ସିଲେଇ ପଡ଼ବା, ହେଲା। ତାପରେ ଇନୁ ଗୋଟେ ସିଲେଇ ଆଇବା ଏଟା, ଏ ଜାଗାରୁ। ଏଟା ଗୋଟେ ସିଲେଇ ଯିବା। ଏମିତି ମାର୍କିଂ ହବା। ହେଲା। ତ ପୁରା ଫିଟିଂ ଆସବା ବ୍ଲାଉଜ। ତାପରେ କଟିଂ କର୍ମା ହାତ। ଡବଲ ଫୋଲ୍ଡ କରିଦବ। ତାପରେ ଚାର ଭାଗ କରିଦବ। ଅତି ସହଜରେ ଶିଖେଇବି। ତାପରେ ଏଇଟାକୁ ଗାର ଗୋଟେ ଦେଇଦବ। ଯେତିକି ଲମ୍ବା ଥିବା ହାତ ଲମ୍ବା, ହାତ ଲମ୍ବାରୁ ଅଧା ଇଞ୍ଚ ଏକ୍ସଟ୍ରା ନେଇଯିବ। ମାନେ ବି ସେମିତି 8.5, ଡାଉନ୍ ଦବ 3, 3.5 ଇଞ୍ଚ। ହେଲା। ଏମିତି ସେପ୍ ଦବ। ତାପରେ ଏଇଟାକେ ଧରବ, ଗାଁଠଟେ ଟାନି ଦବ। ସେଣ୍ଟର ଚଟକା ଗୋଟେ ଦେଇଦେଲ। ରେଡି। ତାପରେ କାଟମା ଏଥିରେ ଆମେ ବେଲ୍ଟ। ବେଲ୍ଟ ଜାଗାଟା କେନ୍ତି କାଟମା? ବେଲ୍ଟ ଅଛେ, ବେଲ୍ଟ ବନେଇଥିନା ଆଗରୁ। ତାପରେ ବେଲ୍ଟକେ ପକେଇଦବ ଏନ୍ତି, ସିଧା ଗାରଟେ ଦେଇଦବ, ଉପରକେ ଉଠେଇଦବ, ନିଚେ ସିଲେଇ ଲାଗିଯିବା, ସିଲେଇ ହେଇଯିବା। ତାପରେ ଏଇଟାକୁ ଏନୁ କାଟିଦବ। ରେଡି ହେଇଗଲା କଟିଂ। ତ ଆମେ ହାତ ଡିଜାଇନ ଏନ୍ତି କର୍ମା। ଏନ୍ତି ରହେବା। ତ ଅସ୍ତର ସାଙ୍ଗେ କପଡ଼ାକେ କେନ୍ତି କିନା କାଟସନ୍ ବତାବି ଚାଲ। ପହଲା ଆମେ ହାତ ନୁ କାଟମା, ହାତକେ ନେଇଯିମା, ଡବଲ ଫୋଲ୍ଡ କରିଦେମା। ଡବଲ ଫୋଲ୍ଡ କରି ସାରିଲା ପରେ ପକେଇଦେମା ଏଟାକେ। ଏକ୍ସଟ୍ରା ଟିକେ ଟିକେ ରଖିଥିବା। ହେଲା, ହାତ କଟିଂ ହେଇଗଲା। ତାପରେ କାଟମା ଆମେ ବ୍ୟାକ୍ ସାଇଡ୍। ତ ଯେତ୍କି ଆସ୍ବା ସେ ହିସାବରେ ଫୋଲ୍ଡ ମାରିଦେମା। ରଖିଦେମା ସାଇଜରେ। ବ୍ୟାକ୍ ସାଇଡ୍ କଟିଂ ହେଇଗଲା। ରଖିଦେମା ଏନେ। ତାପରେ କାଟମା କପ୍। କପ୍ କଟା ସଇଲା। ତାପରେ କାଟମା ତାର ପଟି। ଏମିତି ରଖିଦେମା ପଟିକେ। ରେଡି। ଅସ୍ତର ସାଙ୍ଗେ କପଡ଼ାକେ ବି କଟିଂ ସଇଲା। ବ୍ଲାଉଜର ଫାଇନାଲ ଲୁକ୍ ଏମିତି ହେଇଛେ। ବ୍ୟାକ୍ ସାଇଡ୍ର ଡିଜାଇନ ଦେଖିଦିଅ। ତାପରେ ହାତରେ ଏନ୍ତା ଡିଜାଇନ କରାହେଇଛେ, ରାଉଣ୍ଡ ହେଇକିନା। ଫ୍ରଣ୍ଟ ଏନ୍ତା ଅଛେ। ଦେଖି ପାରୁଥିବ କେନ୍ତା କାମ ହେଇଛେ। ଦେଖ। ଯଦି ଭିଡ଼ିଓଟା ଭଲ୍ ଲାଗଲା, କିଛି ଶିଖି ପାରଲ, ତ ଲାଇକ୍ ଗୁଟେ, କମେଣ୍ଟ ଗୁଟେ, ସେୟାର ଗୁଟେ ଆଉ ସବସ୍କ୍ରାଇବ୍ କରିଦେବ। ଆଜିର ଭିଡ଼ିଓରେ ଏତ୍କି, ଫେର୍ ନେକ୍ସଟ ଭିଡ଼ିଓରେ ଆଉ କିଛି ବତାମି। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ରଖ। ପ୍ରଭୁଲାଲ tailor Odia YouTube channel, subscribe now.